ခရီးသွားရင်ရွတ်ဖို့သိကောင်းတာဘေးဆိုဆိုင်ကယ်တို့ကားတို့အက်ဆီဒင့်ဖြစ်တာတို့အဲ့ဒီလိုဘေးဆိုဥပ္ပစ္စေတကကံများနဲ့ဘယ်တော့မှမကြုံရဘူးတဲ့ကဲဘုန်းကြီးတို့ပြေးတာလိုက်ဆိုပါအာထာနမေတံဘိက္ခဝေအနဝကာသောယံပရုပက္ကမေနတထာဂတံဇီဝိတာဝရောပေယအနုပက္ကမေနဘိက္ခဝေတထာဂတာပရိနိဗ္ဗာယန္တိအာထာနမေတံဘိက္ခဝေအနဝကာသောယံပရုပက္ကမေနတထာဂတံဇီဝိတာဝရောပေယအနုပက္ကမေနဘိက္ခဝေတထာဂတာပရိနိဗ္ဗာယန္တိအဲ့ဒါဘုန်းကြီးတို့ပြည်သားပေါင်းတော်ကောင်းတို့အဲ့ဒီဂါထာဟာအနေရကင်းဂါထာခရီးသွားရင်ရွတ်ပေကဲဆိုကြည့်ပါအဲ့ဒါမြန်မာပြန်လေးမြတ်စွာဘုရားမြည်သူမြတ်လောဝတမသေးမြတ်စွာဘုရားမြည်သူမြတ်လောဝတမသေးမြတ်စွာဘုရားမြည်သူမြတ်လောဝတမသေးဆိုကြည့်ပါအထာဏမေတံဘိက္ခွေအနဝကာသောယံပရုပက္ကမေနတထာဂတံဇီဝိတံဝရောပေယဆိုတဲ့ပါဠိကိုအဲ့ဒါမြန်မာလင်္ကာလေးစီထားတာဘုရားတို့မြည်ဒီမှာတဲ့ဘယ်သူမှတတ်လို့မရပါဘူးတဲ့သေလဲတရုတ်ထုံးတာမရှိဘူးတဲ့ဆိုပါအချိန်ကြ